ၶႂ်ႈ သပၼ်ႇသႃႇ ၽႃႇၼႆႉတႃႉ။ ဢိူဝ်ႈ ၸႃႉ ဘွမ်လၵ်းၵၼ်ထွၼ်တီႈႁႄႉ ၵႄႈ သၶႅၼ်ႇၵိမ်ႁႄႉ သပႄႇသျႄႇလႃႉ ပီႈပုၼ်ႉႁႄႉ သပႄႇသျႄႇလႃႉ သပႄႇသျႄႇလႃႉ။ ဢိူဝ်ႈ မႄႈလႄႈႁႄႉ ဢမ်ႇၶႂၢင်ႉႁႃလုင်းငႄႈမၼ်းပၼ် တွင်းႁႃလႃႈ ၼႆႉမေႃၵၢမ်ႇၶဝ်ၸိုင်ႁႄႉ။ ဢိူဝ်ႈ ၸႃႉ သမ်ႇၽေႇ ဢိူဝ်ႈ သမ်ႇၽေႇၵမ်ငၢႆႈဢၼ်တီႈ ႁႄႉ ဢီႈမေႃႈၵႃႈ ဢီႈမၼ်းလီၼႃႇ ၸိူင်ႉႁိုဝ် ၶွၵ်ႈၼူၼ်းႁႂ်ႈပေႃး ၶဝ်ၸိူင်ႉၼႆ တေႃႇၼႆႉၵၼ် ၼႆႉယင်းၵၼ် ယင်းႁၼ်ပိုၼ်ႉၶႅၼ်း ႁူပႆႁူပေႃးသေၼႆႉ ဢိူဝ်ႈ မႅၼ်ႈႁၼ်ပိုၼ်ႉၸိူင်ႉ ႁူၶဝ်ႁူပေႃးသေၼႆႉယဝ်ႉ။ ၼႆႉယင်းၵၼ် မၼ်းပိုၼ်ႉၵၼ်ၼႆႉ မီးၼႆႉ။ ၸႄႈ တူႈမူႇၶႃႈလႄႈၼႃႇ။ ဢမီႇၶဝ်ၶွင်ႁႃႉ လႅပ်ႈပိင်းၵၼ်ၼႆႉ။ ၶဝ်ၶွင်ႁႃႉ ဢီႈႁႃႉ ထႃႈဢိုၼ်ႇၶဝ် တီႈလိင်းႁႂ်ႈလႄႈ ပုင်ႇၼႆႉၼႃႇ။ ယဝ်ႉပေႃႈ။ ဢိူဝ်ႈ ၸႃႉ မိမ်ႇႁိုဝ်ၼၼ်ႉလႄႈ မီးလႄႈ တီႈၸႂ်ႁႄႉ ၸဝ်ႈၵပႃႇၼူဝ်ႇ ၵိမ်ၶေႃႈ ႁႂ်ႈလိုၼ်းၸူးၵေႃႈ မိမ်ႇၶေႃႈပေႃးႁႄႉ တႃႇတွင်ႇၸူးၵေႃႈ မိမ်ႇၶေႃႈ ဢေႃႈ ႁဝ်းၵႂႃႇလႅတ်းၵိမ်ၶေႃႈ ဢိမ်ႇၶႂႃႉၵႂႃႇလႄႈ ဢိမ်ႇႁႂ်ႈပေႃးထဝ်ႈယႂ်ႇပေႃးၼႄႇ ၸႂ်ႈပုၵ်ႈဢိမ်ႇၸွႆႈလွင်ႈဢႃႈလႄႈ ၸဝ်ႈၵပႃႇၼူဝ်ႇ ၵိမ်ႁေႃႈ သႃႇထႆးလႄႈၵေႃႈ သႃႇထႆး တတၢင်းဢႃႇတီႇၵေႃႈ တတၢင်းဢႃႇတီႇၵေႃႈ တီႈမႆႈလႆႈ မၼ်းပဵၼ်တတၢင်းၼႆႉ ပျႃးသင်ၼႆႉ ၸဝ်ႈၵေႇသၶျၢၼ်းၵိမ်ႁႄႉ ဢၼ်ၼႆႉ တႃႇလႆႈပဵၼ်သၢင်ႇၶႄႇၵူၼ်းႁႄႉ ဢၼ်ၼႆႉ သြႃႇမႃးၵၵ်ႉၼႆႉ ဢၼ်ၼႆႉ ဢီႈဝႆႉၸိုင်ၼႆႉ ဢတူႇတူႇၵေႃႈ သြႃႇမႃးၵၵ်ႉၼႆႉ သြႃႇမႃးလႃႇသၼိုင်ႈ တီႈဢၢႆႈပေႃးၼႃႇ သြႃႇမႃးယွင်ႈလူႇထၢင်ႇၸႅၼ်ႇ။ ဢေႃႈ။ ၵမ်ႇသႃႇၼႆႉ ၵွႆးဢုပ်ႇၼႆႉ ယႂ်ႇပေႃးၼႆႉ။ သၼ်ၽႅၼ်ႇၵေႃႈမီး ၵေႃႈမီးလီ ယွၼ်ႇယွၼ်ႇၼႃႇ။ ဢေႃႈ ၵေႃႈမီးလီယွၼ်ႇ။ ဢေႃႈ မေႃႈတႃႇၵေႃႈမီးၶရိမ်ႇၼႃႇ ၼႃႇ။ ၵႆႉယႅၵ်ႈပေႃးတီႈဢေႃႈ။ ၵႆႉၶေႃႈၽၢၼ်ဢေႈ တူဝ်ႁႂ်ႈသူၺ်ၼႃႇၼႆႉ ၸႂ်ႈၼႆႉ သူၺ်ႁႂ်ႈႁႄႉ သသႅၵ်ႇဢိမ်ႇႁႄႉ သႁေႃႇ ၵႆႉၵႃႈ မႄႈလီၼမ်လီၸင်ႇႁႄႉ သေႃး မူႇၸၵူဝ်ႇၵႃႈၸႂ်ႈႁႄႉ သမႅတ်ႉၸၵူဝ်ႇၵႃႈႁႄႉ ၶေႃႈထၢင်ႇၵိၼ် သေႃး ဢွင်ႇၵႃႈၸၵူဝ်ႇၵႃႈမီး မႃးသြႃႇမႃး ဢိင်ၵႂႃႇၽၢၼ်သြႃႇမႃး ပီႈၶီႈၵၼ်ၼေႃႈ သြႃႇမႃးၸီႉ ဢီႈ တီႈပွင်ႇၸဵင်ႇဝႆႉၵေႃႈ ပူၺ်ႇတၢင်ႇ ၶႄႇၸေႃႇလီႇၼႃႇ သတွင်ႇမႆႉၼႆႉ ၵႆႉသင်ႇတႃႇၵၼ်ၸေႇ ဢၼ်ၼႆႉ ဢၼ်ၼၼ်ႉ သတွင်ႇၶႄႇၵၼ်ႁႃႉ ပူႇႁႃႉ တုမ်ႇၶႂႃႉၽၢၼ် သတွင်ႇၶႄႇ ယၢၼ်ၵုင်ႇၶၢင်ႈ တပ်ႉပုင်ႇယႂ်ႇ ဝၼ်းတီႈၼၼ်ႉ ၽူတ်ႉၽူတ်ႉလူၼ်ႉယႂ်ႇ ဢၢႆႈၵမ်ႇၽူႈဝၼ်းၼၼ်ႉၸႃႉ။ သေႃး ဢီႈ ၵမ်ႇသၵ်ႉ ႁႄႉ ႁႄႉ လူႇမွင်ပူႇ သၵမ်ႇသၵ်ႉၶႂႃႉၵႃႈသြႃႇမႃး။ ဢီႈ ယႃႇထူးတူဝ်ၼႆႉ ဢီႈ တေပွင်ႇၸိုင်ႇႁႂ်ႈ မႃးဝိုၼ်ႉဝိုၼ်ႉၼႂ်းဝၢၼ်ႈမိူင်းမႃး။ သြႃႇမႃးလွင်းၶႄႇလွင်းတူဝ်မူႇဝႆႉလႄႈၸႃႉ။ မႃးတူႁူဝ်ႉ လႄႈ မႃးတူႁူဝ်ႉ ပေႃးပူႇယႃႇ မႃးတူႁူဝ်ႉ တီႈၼူႈပေႃးယႃႇ ဢဝ်ၵႂႃႇမႃးယူႇလႄႈ ဢေႃႈ ရၢၼ်ႇတၢၼ်ႇၼႆႉ တီႈၼူႈ ဢေႃႈ။ မႃးတူႁူဝ်ႉ မႂ်းသိမ်းသူႇ။ ပႃးမႃးႁူဝ်ႉ။ ဢဝ်မႃး မႃးယူႇ ဢၼ်ၸူၼ်းၶႂ်ႈၵၼ်ယူႇပႄႇ။ လုၵ်ႉၼႆႉပွၼ်ႉ။ လုၵ်ႉၼႆႉ။ ပွၼ်ႉၸဵတ်းၸဵတ်း ဝတ်ႉၼေႃႈ ပႆဝဵင်းမႂ်ႇၼႆႉယဝ်ႉ။ သဵင်တီႈ သြႃႇမႃး သမ်ႉလုၵ်ႉဢၼ်ၼႆႉ မၼ်းတေၸႃႉပွၼ်ႉ။ ၵူၺ်းယႃႇၵၼ်ထႅင်ႈ သမ်ႉလုၵ်ႉၶႃႈ ထၢမ်မွၵ်ႈတၵိင်ႇၵိင်ႇၼႆႉ ထၢမ်လူင်းလႄႈ ထၢင်ႇဢိုတ်းလႄႈ ၵူၺ်းၼွၵ်ႈၵူၺ်းလႄႈ ၵူၺ်းၼွၵ်ႈဝႃႈလႄႈ သင်မၼ်းၼႃႇ လၢႆ ဢၼ်တၢင်း လၢႆလွင်ႈ လၢႆတူၺ်းႁႂ်ႈႁွႆးလႄႈၼႆႉ။ ဢိမ်ႇၵေႃႈ ပႃးမီးႁႂ်ႈၼႃႇ ပျေႃႇၵၼ်ၸိူင်ႉ ဢႃႇယႃႇ သြႃႇမႃးၸီႉႁႂ်ႈတႃႇႁႂ်ႈၵၼ်သၼ်ႇၼူၺ်ႇၼႆႉ ဢေႃႈ သႂ်ႇႁႂ်ႈမၼ်း ဢီႇ ပူႇႁႂ်ႈလႄႈ ၶေႃႈၶိုၵ်ႉၸႂ်ယဝ်ႉ။ မႃးမီးလႄႈ ႁႂ်ႈသပၵ်းလႄႈ ဢသူၼ်ႇၼုမ်ႇ ဢႃႇယႃႇ ႁႂ်ႈလႄႈ ပႂ်ႉ ဢီႇ ၸိူင်ႉၼႆ ယူႇၼႂ်းသၼ်ႇ ဢိမ်ႇၶုၵ်ႉ ဢီႇ ဝူၼ်ႉသုင်ၸႃႉ ဢေႃႈ ဢႃႇယႃႇႁေႃႈ ဢီႇ ႁႃႉ ထႆႇထႆႇ ဢီႇ ထႆႇ ဢီႇ ထႆႇ ဢီႇ ထႆႇ ဝူၼ်ႉၼၼ်ႉႁေႃႈ ယႃႇယႃႇ ဢႃႇယႃႇ ထႆႇထႆႇ လူး ဝူၼ်ႉ ဢႃႇ ထႆႇထႆႇ ၵေႃႈႁူႉပႃး ယႃႇပုင်ႇ ၵေႃႈႁူႉပႃး ယူႇၼႂ်းသၼ်ႇႁေႃႈ ဢၼ်ၼၼ်ႉ လႃႈမႂ်ႇ ဝူၼ်ႉၸႂ် ၸႂ်ႈ ၶႂ်ႈ ၼူမ်ႈၸိူင်ႉလႄႈလႄႈယူႇၼႃႇ မႃးလူင်းႁႂ်ႈဝၢၵ်ႇဝၢၵ်ႇ ဝုၼ်ႇဝုၼ်ႇ လူင်းၵႂႃႇၸႂ်တီႈၸႃႉ သင်ႇၵႄႇႁူင်းမႃးမႃး လၵ်းၸႂ်တၢႆ သင်ႇၵႄႇၼေႃႈ ၸႃႉ သင်ႇၵႄႇ သင်ႇၵႄႇ သိင်ႇၶေႃႈၵေႃႈ ၶႅတ်းၸႂ်ၼႆႉ တမႆႈ ဢမ်ႇလူႉၵူတ်ႇပုၼ်ႉ ၼႅပ်ႇၶႅၵ်ႇတီႈဢႃႇ ၸွတ်ႇယႃႇ ဢေႃႈ ၸွတ်ႇလွင်ႈထႅင်ႈလႄႈၼႃႇ ၼႃႇ ၸၢင်ႈဢိမ်ႇႁႄႉ ဢၼ်ဢိမ်ႇၶေႃႈၼႆႉ ပီႈဢၼ်ၼႆႉၵေႃႈ ဢိမ်ႇယႃႇ သပႄႇသျႄႇတီႈယႃႇ ဢူဝ်ႈ ၸေႃႈ ဢေႃႈ ဢေႃႈ တေပႆတႄႉ ႁႂ်ႈၶႂၢၵ်ႈၵႃႈဝၼ်းၼိုင်ႈၸိုင်ၼႆႉ လႄႈလႄႈ ဢူႈတႄႉ တေပူႇဢိမ်ႇမႃးလႄႈ